ኣስመራ ካብ ዝመደበሩ ስቱድዮ ዜና ኤር ቲቪ ዕዙዝ ሰላምታና ተቐበሉ። ፈነወና ኣብ ምክትታል እትርከቡ ዝኸበርኩም ተዓዘብቲ፣ ከመይ ተምስዩ? ሰዓትና ኣኺሉ ንሎሚ 4 ሰነ ሰዓት 9 ምሸት ዝተዳለወ ዜናታት ውሽጥን ወጻእን ሒዘ ቀሪበ ኣለኹ። ንምክትታልኩም ብኽብሪ ዝዕድም ሚካኤል ሓድጉ እየ። ፈለማ ግን ብቐንዲ ነጥብታቱ ፍልም። ኣብ ንኡሳን ዞባታት ደቀምሓረን ጾሮናን ሓገዝ ንጽጉማት ይቕጽል ኣሎ። ኣብ ዞባ ደቡብ ኣብ ምክልኻል ወራር ዕስለታት ኣንበጣ ዘተኮረ ስልጠና ተዋሂቡ። ኣብ ሓጋዝ ማእከል መዘናግዒ መንእሰያት ንምምዕባል ጻዕርታት ይካየድ ኣሎ። ኣብ ዜናታት ወጻኢ፣ ቁጽሪ ብኮሮና ቫይረስ ዝሞቱ ናብ ልዕሊ 389 ሽሕ ዝተለኽፉ ድማ ልዕሊ 6.6 ሚልዮን በጺሑ። ህንድን ኣውስትራልያን ክልተኣዊ ወተሃደራዊ ውዕል ከቲመን። ኣብ ዞባ ሳይበርያ ናይ ሩስያ ዝተኸስተ ላሕኩ ነዳዲ ከቢድ ኣከባብያዊ ብከላ ኣኸቲሉ። ናብ ዝርዝራቱ ምስ ንሰግር፣ ኣብ ንኡሳን ዞባታት ደቀምሓረን ጾሮናን ንጽጉማትን ስንኩላንን ወገናት ናይ እኽልን ገንዘብን ደገፍ ከምኡውን ሕድገት ክራይ ኣባይቲ ተገይሩ። ኣብ ምምሕዳር ከባቢ ጉራዕ ንኡስ ዞባ ደቀምሓረ ነበርቲ ብዘዋጽዎ ልዕሊ 82 ሽሕ ናቕፋ እኽሊ ተዓዲጉ ንዝተጸንዓ ስድራ ቤታት ተዓዲሉ። ኣብ ምምሕዳር ከባቢ ኣምሁር ድማ ኣቶ ዘርኣይ ወልደንኪኤል ንክልተ ተኻረይቲ ናይ ሓሙሽተ ወርሒ፣ ስድራ ቤት ስዉእ ረዘነ መንግስተኣብ ንክልተ ተኻረይቲ ናይ ኣርባዕተ ወርሒ፣ ስሙ ክጥቀስ ዘይደለየ ዜጋ ድማ ንክልተ ተኻረይቲ ናይ ክልተ ወርሒ፣ ኣብ ምምሕዳር ከባቢ ማይ ወርቂ ኣቶ ተስፊት ብስራት ንሸውዓተ ስድራ ቤት ናይ ክልተ ወርሒ፣ ወይዘሮ ብርኽቲ ገብረኣብ ንሰለስተ ተኻረይቲ ናይ ሰለስተ ወርሒ፣ ኣብ ምምሕዳር ከባቢ መጻሉ ድማ ኣቶ ሃይሉ ወልደንኪኤል ንሽዱሽተ ተኻረይቲ ናይ ክልተ ወርሒ፣ ኣብ ምምሕዳር ከባቢ ማይ ዕዳጋ ድማ ስሙ ክጥቀስ ዘይደለየ ዜጋ ንሸውዓተ ተኻረይቲ ናይ ክልተ ወርሒ ሕድገት ክራይ ገዛ ገይሮምሎም ኣለዉ። ኣብ ንኡስ ዞባ ጾሮና ድማ ሃገራዊ ማሕበር ሓርበኛታት ስንኩላን ኲናት እኽልን ሃለኽቲ ምግብን ከምኡ እውን ገንዘባዊ ደገፍ ንኣባላቱ ኣመቓሪሑ። ነባሪ ሓውሲ ጾሮና ኣቶ መሓመድ ኢብራሂም ኑሜሪ ድማ ንቤት ቁርሲ ዘገልግል ትካሉን ዝተኻረየ ለበዳ ኮሮና ቫይረስ ካብ ሃገርና ክሳብ ዝጠፍእ ካብ ክራይ ነጻ ኢልዎ ኣሎ። ማዕከን መኸተ ኮቪድ-19 ንምስሳን ኣብ ውሽጢ ሃገርን ወጻእን ዝነብሩ ዜጋታት ብውልቂ፣ ብስድራ ቤት፣ ብምምሕዳራት፣ ሃገራዊ ውዳበታትን ህዝባዊ ወፈያታት ገይሮም። ብመልክዕ ዜናዊ ጸብጻብ ንዝተዋሃደ ትሕዝቶ ገረመስቀል ገረዝግሄር። ብመሰረት ዕለታዊ ጸብጻብ ሚኒስትሪ ጥዕና፣ መማህራን፣ ኣባላት ምሕደራን ሰራሕተኛታትን ቤት ትምህርቲ ኣድያእ 100,034 ናቕፋ፣ ትካል ጸባን ውጽኢት ጸባን FAC ደቀምሓረ 5,000 ናቕፋ፣ መዐደሊ ነዳዲ ገብሩ ፍስሃጽዮን 5,000 ናቕፋ፣ መጥሓን እኽሊ ማቱሰላ ፍስሃ ዳዕሮ ቃውሎስ 5,000 ናቕፋ፣ ማሕበር ቅዱስ ሚካኤል ዓዲ ሎጎ ነበርቲ ኣስመራ 5,000 ናቕፋ፣ ማሕበር በዓለ ማርያም ዓዲ ፈለስቲ ተቐማጦ ኣስመራ 3,000 ናቕፋ፣ ባር ሞዴርና 2,000 ናቕፋ፣ ፓስቸርያ ሞዴርና 2,000 ናቕፋ፣ ቤት መግቢ ወርቂ መሶብ 2,000 ናቕፋ፣ ማሕበር ምትሕግጋዝ ቅዱስ ኣማኑኤል ደቂ መራጉዝ ተቐማጦ ኣስመራ 1,000 ናቕፋ፣ ማሕበር ምትሕግጋዝ ቅዱስ ገብርኤል ኣኽርያ 1,000 ናቕፋ፣ መስተኻኸሊ ጸጉሪ ርእሲ ኣፎም ሃይለ ድማ 1,000 ናቕፋ ወፍዮም። ብተመሳሳሊ፣ ኣብ ንኡስ ዞባ መንደፈራ፣ ምምሕዳራት ከባቢ ሓድሽ ዓዲ፣ ዓዲ ወግሪ፣ ዓዲ ሓረ፣ በራኽን ዓዲ ባርን ነፍሲ ወከፈን 10,000 ናቕፋ፣ ምምሕዳር ከባቢ ገዛ ጎቦ 11,200 ናቕፋ፣ ምምሕዳር ከባቢ ነዊሕ ዙባን 10,200 ናቕፋ፣ ምምሕዳር ከባቢ ኪለውሊዕ 8,100 ናቕፋ፣ ሰራሕተኛታት ምምሕዳር ከተማ ሰገነይቲ 3,322 ናቕፋ፣ ምምሕዳር ከባቢ ሓድሽ ዓዲ ንኡስ ዞባ ሰገነይቲ 9,535 ናቕፋ፣ ምምሕዳር ከባቢ ዓዲ ሓዲድ 5,000 ናቕፋ፣ ምምሕዳር ከባቢ ሎጎ ሳርዳ 950 ናቕፋ፣ ምምሕዳር ከባቢ ጎበለ 10,000 ናቕፋ፣ ምምሕዳር ከባቢ ዝባን ዝግብ 1,000 ናቕፋ፣ ምምሕዳር ከባቢ ጉይላሕፈራ 6,000 ናቕፋ፣ ምምሕዳር ከባቢ ዱርፎ ድማ 3,000 ናቕፋ ኣብ ሕሳብ ሃገራዊ ባንክ ኣታዊ ገይሮም። እዚ ከምዚ ኢሉ እንከሎ፣ ሰራሕተኛታት መንግስቲ ኣብ ንኡስ ዞባ ኣዶብሓ 5,000 ናቕፋ፣ መቃየሪ ሞተረ ማይ ሰለሙን ወልዳይ 5,000 ናቕፋ፣ ትካል ማቶኔላ ታረቀ ተኽለ 3,000 ናቕፋ፣ ሳሚ ኤሌክትሮኒክስ ዕዳጋ ሓሙስ 2,000 ናቕፋ፣ ባር ሳባ 3,000 ናቕፋ፣ ባር ሓረጉ ሃይለ 2,000 ናቕፋ፣ ጽገ ደብረጽዮን ኮስሞቲክስ 2000 ናቕፋ፣ ዱባይ ኤሌክትሮኒክስ 2000 ናቕፋ፣ ትካል መጥሓን እኽሊ ዛይድ ስዩም ሽኻ ወዲ ብስራት 1000 ናቕፋ፣ ማእከል ሙያዊ ስልጠና መድረኽ 1000 ናቕፋ፣ መሰልጠኒ ስነ ጽባቐ ጸጉሪ ሰሰን 500 ናቕፋ፣ ትካል መሸጣ ናይ ጽሕፈት መሳርሒ ነገሰት ወልዱ 500 ናቕፋ፣ ብሕታዊ ኩባንያ ኤዲኮ 500 ናቕፋ፣ ከምኡውን ድኳን ምሕረት ካሕሳይ፣ ድኳን ቀሺ ግርማጽዮን፣ ድኳን ህይወት ነጋሲ፣ ድኳን መረሳ ፍስሃየ፣ ድኳን ለተብርሃን ኣብርሃን ድኳን ሰናይትን ነፍሲ ወከፎም 500 ናቕፋ ኣበርኪቶም። ናብ ካልእ ዜና ምስ ንሰግር፣ ኣብ ዞባ ደቡብ ካብ ሚኒስትሪ ሕርሻን ሓይልታት ምክልኻልን ዝተዋጽኡ 52 ሰባት ኣብ ምክልኻል ወራር ዕስለታት ኣንበጣ ዘተኮረ ናይ ኣሰልጠንቲ ስልጠና ተዋሂቡ። እቲ ስልጠና ባህርያትን ዓይነትን ዕስለታት ኣንበጣ፣ ከምኡ እውን ኣጠቓቕማን ምጽጋንን መንጸጊ ጸረ ባልዕ መሳርሒታት ዘጠቓለለ ኮይኑ፣ ብግብርን ክልሰ ሓሳብን ዝተሰነየ እዩ ነይሩ። ዕላማ እቲ መደብ ተርእዮ ኣንበጣ ቅድሚ ምኽሳቱ ብዓቕሚ ሰብን መሳርሒታትን ቅድመ ምድላዋት ንምጽፋፍ ምዃኑ ዝሓበረ ክኢላ ምክልኻል ቡቕሊ ዞባ ደቡብ ኣቶ ዮሴፍ መባጼን፣ ሰልጠንቲ ነናብ ከባቢታቶምን ኣሃዱታቶምን ተመሊሶም ንዝቐሰምዎ ስልጠና ናብ ካልኦት ንምስጋሩ ይስራሓሉ ከም ዘሎ ገሊጹ። ሰልጠንቲ ብጊዲኦም ኣብ ምክልኻል ዕስለታት ኣንበጣ እቲ ቀንዲ መሳርሒ ሓበሬታ ስለ ዝኾነ፣ ንዝቐሰምዎ ፍልጠት ናብ ህዝቢ ንምትሕልላፍ ኣበርቲዖም ከም ዝሰርሑ ኣረጋጊጾም። ኣመሓዳሪ ዞባ ደቡብ ኣቶ ሃብተኣብ ተስፋጽዮን ኣብ ዘስምዖ መዛዘሚ ቃል፣ ስግኣታት ባልዕ ኣንበጣ ንምግታእ ዝካየድ ጻዕሪ ውህደት ከም ዝሓትት ብምንጻር፣ ሰልጠንቲ ረኺቦሞ ንዘለዉ ፍልጠት ብግብሪ ክሰርሑሉን ምስ ህዝቢ ተዋሂዶም ኣብ ምክትታል ምንቅስቓሳት ዕስለታት ኣንበጣ ዕቱብነት ክህልዎምን ኣዘኻኺሩ። ኣብ ሓጋዝ ማእከል መዘናግዒ መንእሰያት ንምምዕባልን ንምስፋሕን ጻዕርታት ይካየድ ኣሎ። ሓላፊ ቤት ጽሕፈት ሃማመተ ኣብቲ ንኡስ ዞባ ንኤሪና ኣብ ዝሃቦ ሓበሬታ፣ እቲ ማእከል መንእሰያት እናተዘናግዑ ፍልጠት ዝቐስሙሉን ዓቕምታቶም ዘበርኹሉን ንጥፈታት ከም ዝካየዶ ብምጥቃስ፣ ኣብዚ ግዜ እዚ ብተበግሶ መንእሰያትን ግዱሳት ዜጋታትን ዝነበሮ ሕጽረታት ናይ ምምላእ ተበግሶታት ከም ተወስደ ሓቢሩ። ወለዲ ብወገኖም ነቲ ማእከል ንምምዕባል ኣበርክቶ ንዝገበሩ ድሕሪ ምምጓስ፣ ደቆም ነቲ ማእከል ብግቡእ ብምጥቃም ሞያዊ ዓቕሞም ከበርኹ ጸዊዖም። ማእከል መንእሰያት ንኡስ ዞባ ሓጋዝ ዝተፈላለየ ንጥፈታት ዝካየደሉ ኣዳራሽ፣ ቤት ጽሕፈት፣ ክፍሊ ኮምፒውተር፣ ቤት ንባብ፣ ሜዳታት ንጥፈት ስፖርትን ቤት ሻህን ዘጠቓልል ኮይኑ፣ ዋሕዲ ዕጥቂ ካብ ቀንዲ ጸገማቱ ኮይኑ እዩ ጸኒሑ። ዜና መስዋእቲ። ኣብ ትሕቲ ሚኒስትሪ ዕዮን ማሕበራዊ ድሕነትን ክናበብ ዝጸንሐ ተኣላይ ስንኩል ገዲም ተጋዳላይ ተኽለ ኣብርሃም ወልደኣብዝጊ ሎሚ 4 ሰነ መበል 71 ዓመት ዕድሚኡ ብሕማም ተሰዊኡ። ኣብ 1972 ናብ መሳርዕ ህዝባዊ ሓይልታት ሓርነት ኤርትራ ዝተሰለፈ ገዲም ተጋዳላይ ተኽለ ኣብርሃም ንህዝቡን ሃገሩን ብተወፋይነት ዘገልገለ ሓርበኛ እዩ። ገዲም ተጋዳላይ ተኽለ ኣብርሃም በዓል ሓዳርን ኣቦ ሸሞንተ ውሉዳትን እዩ። ስነ ስርዓት ቀብሩ ድማ ሰዓት 4 ድሕሪ ቀትሪ ኣብ መካነ መቓብር ሓርበኛታት ኣስመራ ተፈጺሙ። ጨንፈር ሚኒስትሪ ዕዮን ማሕበራዊ ድሕነትን ዞባ ማእከል ብመስዋእቲ ገዲም ተጋዳላይ ተኽለ ኣብርሃም ወልደኣብዝጊ ዝተሰምዖ መሪር ሓዘን እናገለጸ፣ ንስድራ ቤቱን መቓልስቱን ጽንዓት ይምነ። ክቡራት ተዓዘብቲ፣ ክትከታተሎ ዝጸናሕኩም ዜናታት ውሽጢ ሃገር እዩ ነይሩ። ድሕሪ እዛ ሓጻር መሰጋገሪ ንሃገራዊ ዜናታት ሒዘ ክምለሰኩም እየ። ንምክትታልኩም ብኽብሪ ዕድም። ከመይ ጸኒሕኩም? ዜና ወጻኢ። ኣብ ዝሓለፈ 24 ሰዓታት ኣብ ብራዚል 1300፣ ኣብ ሜክሲኮ ድማ ልዕሊ 1500 ሞት ከም ተመዝገበ ዝሕብሩ ጸብጻባት ጥዕና፣ እዚ ኣሃዚ ለበዳ ኮሮና ቫይረስ ኣብተን ሃገራት ካብ ዝኽሰት ኣብ ሓደ መዓልቲ ዝተመዝገበ ዝለዓለ ምዃኑ ኣፍሊጦም። ነዚ ሓዊስካ ጠቕላላ ብኮሮና ቫይረስ ናይ ዝሞቱ ቁጽሪ ኣብ ብራዚል ናብ ልዕሊ 32,600፣ ኣብ ሜክሲኮ ድማ ናብ ኣስታት 12,000 ዓሪጉ ኣሎ። ኣብ ደቡብ ኣሜሪካ ዝለዓለ መጠን መልከፍትን ሞትን ተመዝጊቡላ ኣብ ዘሎ ብራዚል፣ ኣብ ዝሓለፈ 24 ሰዓታት ጥራይ ልዕሊ 28,000 ሓድሽ መልከፍቲ ብምምዝጋቡ፣ ጠቕላላ ቁጽሪ ዝተለኽፉ ልዕሊ 587,000 በጺሑ ኣሎ። እንተኾነ ግን፣ መንግስታት ብራዚልን ሜክሲኮን ነቲ ለበዳ ንምግታእ ተነቢሩ ንዘሎ እገዳታት ንምፍዃስ ይሰርሑ ከም ዘለዉ ይሕብሩ ብምህላዎም፣ ዝስዕብ ህልቂት ብተዓጻጻፊ ከይውስኽ ዘስግእ ምዃኑ ክኢላታት ጥዕና ስክፍታኦም ይገልጹ ኣለዉ። መንግስቲ ህንዲ እውን ኣንቢርዎ ንዝጸንሐ እገዳታት ንምፍዃስ ስጉምቲ ኣብ ዝወስደሉ ዘሎ፣ ኣብ ዝሓለፈ 24 ሰዓታት ኣስታት 10,000 ሓድሽ መልከፍቲ ብምምዝጋቡ፣ ጠቕላላ ቁጽሪ ዝተለኽፉ ናብ ልዕሊ 221,000 ክብ ከም ዝበለ ተሓቢሩ። ኣብታ ንተኸታተልቲ ሰለስተ መዓልታት ሞት ከይተመዝገበላ ዝቐነየ ስጳኛ እውን ኣብ ዝሓለፈ 24 ሰዓታት ሓደ ሰብ ከም ዝሞተ ኣብ ዝግለጸሉ ዘሎ፣ መንግስቲ ስጳኛ ጸኒዑ ዘሎ ህጹጽ ናይ እዋን ሓደጋ ድንጋገ ንሻድሻይ ግዜኡ ክናዋሕ ናብ ባይቶ ዘቕረቦ እማመ ደገፍ ከም ዝረኸበ ተሓቢሩ። ብዘይካዚ ኣብ ስጳኛ ጸኒዑ ዘሎ እገዳታት ክሳብ ዝመጽእ 21 ሰነ ክናዋሕ ተወሲኑ ኣሎ። ብኻልእ ወገን ኢጣልያ ንጀርመን ብምስዓብ ብሰንኪ ለበዳ ኮሮና ቫይረስ ኣብ ልዕሊ ኣባል ሃገራት ኤውሮጳዊ ሕብረት ኣንቢራቶ ዝጸንሐት ናይ ምንቅስቓስ እገዳ ኣልዒላቶ ኣላ። እዚ ስጉምቲ እዚ ጽላት ቱሪዝም ኣብ ምብርባር ልዑል ተራ ክህልዎ ትጽቢት ከም ዝግበር ሰብ መዚ እታ ሃገር ይገልጹ ኣለዉ። እዚ ከምዚ ኢሉ እንከሎ፣ ኩሎም ናብ ብሪጣንያ ዝኣትዉ ገያሾ ን14 መዓልታት ወለንታዊ ውሸባ ክካየደሎም ዝወጸ ውጥን፣ ካብ ዝመጽእ 8 ሰነ ተግባራዊ ከም ዝኸውን ቀዳማይ ሚኒስተር ቦሪስ ጆንሰን ሓቢሩ። ቀዳማይ ሚኒስተር ጆንሰን፣ እቲ ስጉምቲ ኣብ ምቁጽጻር እቲ ለበዳ ልዑል ኣገዳስነት ከም ዘለዎን ብጥብቂ ክትግበር ምዃኑን ኣነጺሩ ኣሎ። ብደረጃ ዓለም ጠቕላላ ብኮሮና ቫይረስ ናይ ዝተለኽፉ ቁጽሪ ናብ ልዕሊ 6.6 ሚልዮን ክብ ክብል እንከሎ፣ ልዕሊ 389 ሽሕ ከም ዝሞቱ ጸብጻባት ጥዕና የነጽሩ። ህንድን ኣውስትራልያን ክልተኣዊ ወተሃደራዊ ውዕል ከቲመን። እቲ ውዕል ቀዳሞት ሚኒስትራት ክልቲኤን ሃገራት ሎሚ 4 ሰነ ኣብ ዘካየድዎ ማንዛዊ ርክብ እዩ ተበጺሑ። ብመሰረት እዚ ሓድሽ ስምምዕ፣ ህንድን ኣውስትራልያን ኣብ ወተሃደራዊ መዓስከራተን ሓበራዊ ተጠቃምነት ክህልወን እዩ። ብዘይካዚ ክልቲኤን ሃገራት ሓበራዊ ወተሃደራዊ ልምምድ ከካይዳ ምዃነን ኣብቲ ስምምዕ ተጠቒሱ ኣሎ። እዚ ከምዚ ኢሉ እንከሎ፣ እቲ ውዕል ናብ ቻይና ዝቐንዐ መልእኽቲ ክህልዎ ከም ዝኽእል ወተሃደራውያን ተንተንቲ ይእምቱ። ህንዲ ምስ ኣሜሪካ እውን ተመሳሳሊ ወተሃደራዊ ውዕል ከም ዘለዋ ጸብጻባት ይጠቕሱ። ኣብዚ ሳልስቲ እዚ ኣብ ዞባ ሳይበርያ ናይ ሩስያ ዝተኸስተ ላሕኩ ነዳዲ ከቢድ ማያዊ ብከላ ኣስዒቡ። እቲ ክስተት ኣብቲ ከባቢ ዝርከብ ትካል ነዳዲ ሃንደበት ድሕሪ ምህማሙ ከም ዝሰዓበ እዩ ዝግለጽ ዘሎ። ኣስታት 20,000 ቶን ነዳዲ ኣብ ጥቓ እቲ ትካል ናብ ዝርከብ ሩባ ከም ዝለሓኾ ዝሕብሩ ሰብ መዚ ሩስያ፣ ንምንጽሁ ነዊሕ ግዜን ገዚፍ ባጀትን ክሓትት ከም ዝኽእል ኣሚቶም ኣለዉ። ብሰንኪ እቲ ተርእዮ ህጹጽ ናይ እዋን ሓደጋ ድንጋገ ዝኣወጀ ፕረዚደንት ሩስያ ቭላድሚር ፑቲን፣ ጠንቁ ንምፍላጥ ጽዑቕ መርመራ ክካየድ ኣዚዙ ኣሎ። ብመሰረት ሓበሬታ ሰብ መዚ ሩስያ፣ ኣካይዲ ናይቲ ትካል ኣብ ቀይዲ ኣትዩ ከም ዘሎ ተፈሊጡ። እቲ ላሕኲ ኣቐዲሞም ኣብ ሩስያ ካብ ዘጋጠሙ ተመሳሰልቲ ሓደጋታት መበል ካልኣይ ከም ዝስራዕ ጸብጻባት ይጠቕሱ። መንግስቲ ጀርመን ብሰንኪ ኮሮና ቫይረስ ብኸቢድ ተሃስዩ ንዝጸንሐ ቁጠባ ሃገሩ ንምሕዋይ 130 ቢልዮን ዩሮ ከም ዝሰልዐ ቻንስለር ኣንገላ መርከል ብ3 ሰነ ገሊጻ። ቻንስለር መርከል ኣብ መግለጺኣ፣ እቲ ተሰሊዑ ዘሎ መጠን ገንዘብ ብሰንኪ እቲ ለበዳ ተዓጽዮም ንዝጸንሑ ትካላት ብምድጋፍ ንዝተዳኸመ ቁጠባ ንምብርባር ክውዕል ምዃኑ ኣረዲኣ። ብዘይካዚ፣ ገለ ክፋል ናይቲ ባጀት ብሰንኪ ሕማም ኮሮና ቫይረስ ንዝተጸገማ ስድራ ቤታት ኣብ ምርዳእ እውን ከም ዝውዕል ተገሊጹ ኣሎ። ኣብ ጀርመን ኣብ ወርሒ ሚያዝያ 5.8 ሚእታዊት ዝነበረ መጠን ሽቕለት ኣልቦነት፣ ኣብ ወርሒ ግንቦት ናብ 6.3 ሚእታዊት ከም ዝደየበ ጸብጻባት የረድኡ። ኣብታ ሃገር መጠን ሓድሽ መልከፍትን ሞትን እናጎደለ ኣብ ዝመጸሉ ዘሎ እዋን፣ ንምቁጽጻር እቲ ሕማም ብዝተወስደ ስጉምታት ተዓጽየን ዝጸንሓ ትካላት ካብ ዝሓለፈ ወርሒ ግንቦት ስርሐን ከም ዝጀመራ ይፍለጥ። ጀርመን ብሰንኪ እቲ ለበዳ ኣብ ታሪኻ ሪኣቶ ዘይትፈልጥ ቁጠባዊ ዝሕታለ ከጋጥማ ከም ዝኽእል እዮም ክኢላታት ቁጠባ ዝገልጹ ዘለዉ። ናይ መወዳእታ ዜና። ኣብ መዓሙቕ ባሕሪ ዓረብ ዝተፈጥረ ህቦብላዊ ማዕበል ኒሳርጋ ትማሊ 3 ሰነ ኣብ ምዕራባዊ ወሰናስን ህንዲ ኣብ ዝበጽሓሉ ሰብኣዊ ጉድኣትን ንዋታዊ ዕንወትን ከም ዘውረደ ማዕከናት ዜና ኣቃሊሐን። በቲ ኒሳርጋ ዝተሰመየ ህቦብላዊ ማዕበል ዝሰዓበ ሓደጋታት ክልተ ሰባት ክሞቱ እንከለዉ፣ 14 ካልኦት ከም ዝቖሰሉ ተሓቢሩ። እቲ 120 ኪሎ ሜተር ኣብ ሰዓት ብዝሕንበብ ንፋስን ብርቱዕ ዝናብን ዝተሰነየ ህቦብላዊ ማዕበል ኣብ ትሕቲ ቅርጺ መጓዓዝያን ኣገልግሎት ኤሌክትሪክን ዕንወት ከም ዘውረደ እውን ተሓቢሩ። ኣብ ምዕራባዊ ወሰናስን ህንዲ ትርከብ ከተማ ሙምበይ በቲ ባህርያዊ ሓደጋ ብቐዳምነት ካብ ዝጽለዋ ክትከውን ከም ትኽእል ዝእምት ትንቢት ኩነታት ኣየር እኳ እንተነበረ፣ እቲ ማዕበል ካብታ ከተማ ንሸነኽ ደቡብ ኣስታት 100 ኪሎ ሜተር ርሒቑ ኣብ ዝርከብ ወሰናስን ባሕሪ ብምህድኡ ግን፣ እታ ከተማ ካብ ዕንወት ከም ዝደሓነት እዩ ዝግለጽ ዘሎ። ብኻልእ ወገን፣ ኣብ ሰሜናዊ ምዕራብ ህንዲ ኣብ ትርከብ ክፍለ ሃገር ዓሳም ንመዓልታት ዝወቕዐ ብርቱዕ ዝናብ ብዘስዓቦ ሓደጋታት ምህማም መሬትን ዕልቕልቕን ብውሕዱ 20 ሰባት ከም ዝሞቱ ተሓቢሩ። ኣብ ሰፊሕ ክፋለ ህንዲ ብርቱዕ ዝናብ ኣብ ዝኽሰተሉ ወቕቲ ክራማት ይጅምር ብምህላዉ፣ እቲ ኩነታት ክቕጽል ከም ዝኽእል ዝሕብሩ ክኢላታት ሜትሮሎጂ፣ ብኡ መጠን ኣብ ልዕሊ ሰብን ንዋትን ዝወርድ ዕንወት ክዛይድ ከም ዝኽእል እዮም ስግኣቶም ዝገልጹ ዘለዉ። ክቡራት ተዓዘብቲ፣ ነዚ ሰዓት ዝተዳለወ ዜናዊ መሰናዶታት ኣብዚ ይፍጸም። ስዒቡ ዝቐርብ ዓለምና ምስ ኮሮና ቫይረስ ከመይ ውዒላ ዝድህስስ ትሕዝቶ እዩ ክኸውን። መሳርሕተይ ዝኾኑ ጋዜጠኛታት ተስፋልደት መብራቱን ኣርሴማ ሙሉጌታን ተዳልዮም ኣለዉ። ብወገነይ ግን ስለ ምክታልኩም ኣዝየ ዘመስግን። ምስ ተረፉ መደባት ኤሪ ቲቪ ብወገነይ ሰላም።